ଆରମ୍ଭ ବୋଲି। ହେ ମୋହନୀ ମନ୍ତର ଲଗେଇ ଦେମୁ ଗୋ, କେଭେ ମାମୁ ନାଇଁ ପାର ଭୁଲି। ଆଚ୍ଛା, ଆଚ୍ଛା, ଆଚ୍ଛା। ନାଇଁ ହେଲା ନାନୀ। ଏନ୍ତା କରସ କାଏଁ ଯେ? ହେ ଥାନା ମହର ତୁଷୁରା ଗୋ, ହେ ଜିଲ୍ଲା ମୋର ବଲାଙ୍ଗୀର। ହେ ମୋହନୀ ମନ୍ତର ଲଗେଇ। ନନୀ ଲୋ, କାଣା ହେଇଛେ ଜାଣିଛ? ଆମେ ଯାହାର ଲାଗି ନାଇଁ ଆସିଛୁ କି ଆମେ ଇ ଉମା ଗାଁକେ, ଆମର ଯେନ୍ଟା କି ପ୍ରୀତମ ବାବୁ, ତାଙ୍କର ଆଜି ଗୋଡ଼ଧୁଆ ଥିଲା। ସେ ବାବୁ ଆମର ସମସ୍ତଙ୍କୁ ଡାକିଥିଲେ। ହଁ। ଆମର ମକ୍ସିର ଗୁରୁ ଘରକେ ବି ଡାକିଥିଲେ। ହଁ, ହଁ। ମକ୍ସିର ଗୁରୁ ଘରେ ବି ଆସିଛନ୍। ହଁ। ଆମେ ସେ ବାବୁକେ ଆଶୀର୍ବାଦ କର୍ମା। ହଁ, ହଁ। ସବୁବେଲେ ସେ ବାବୁଟା ଦୁଃଖରେ ରହୁଛନ୍। ହଁ। ଭଗବାନ ତାଙ୍କୁ ସବୁବେଲେ ସୁଖରେ ରଖିଥାନ୍ତୁ ବୋଲାନ୍ ଦେବା। ସେଇ ମା ଦକ୍ଷିଣକାଳୀ, ରୁଦ୍ରକାଳୀ, ଭଦ୍ରକାଳୀ, ପଶ୍ଚିମକାଳୀ ତାଙ୍କୁ ସବୁବେଲେ ଘଣ୍ଟ ଗୁଡ଼େଇ ରଖିଥାନ୍ତୁ ବୋଲାନ୍ ଦେବା। ସେଇ ଦେବଦେବ ମହାଦେବ ମଙ୍ଗଳ କରନ୍ତୁ ବୋଲାନ୍ ଦେବା। ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି ହଉ ବୋଲାନ୍ ଦେବା। ଆଉର ବାରେ, ଆଉର ବାରେ। ମାମୁଁ ଗୋ, ତାହେଲେ ମନା ହେଲା କାଏଁ? ତ ମୁଇଁ ଗୁଟେ କଥା ଅନୁରୋଧ କରବା ଲାଗି ଚାହୁଁଛେଁ। ଆଉ କାଣା କହେମି, ମୋର୍ ମାମୁଁ ଯେତେ ବି କ୍ୟାସେଟ୍ରେ ବି ଡାଇଲଗ ମାରୁଛନ୍, ହେଲେ ମୋର୍ ପୁଅ କାଁ ଭୁଲଟେ କଲା ଯେ ତମେ ଡାଇଲଗଟେ ବି ନାଇଁ ମାରୁଛ? ବୋଲେ ତମର ବୋହୂ ମାନେ ବି ଆଇବେ। ହଁ। ତ ସେଥିଲାଗି ବୋଲି ନିହାତି ଆମର ଗାଁ ଲୋକ ମାନେ ସମସ୍ତେ କହୁଛନ୍ ଯେ ଆଜ୍ଞା ଯେନ୍ତା ଡାଇଲଗ ମାରସନ୍, ତ ସେଥିର୍ ଭିତରେ ଡାଇଲଗ ଟିକେ ହେତା ବୋଲେ ଭଲ୍ ଲାଗତା ବୋଲିକରି ସମସ୍ତେ ମତେ ଅନୁରୋଧ କଲେ ବୋଲିକରି ମୁଇଁ କହେବାକେ ପଡୁଛେ। ଠିକ୍ ଅଛେ, ଠିକ୍ ଅଛେ, ମାରମା। ଆଉ ଯେନ୍ତା କ୍ୟାସେଟ୍ ମାନଙ୍କୁ ମାରି ଲାଗିଛ, ହଁ, ହଁ। ସେ କ୍ୟାସେଟ୍ ମାନଙ୍କଟା ହିଁ ମାରବାକେ ପଡବା। ହେବା, ହେବା, ହେବା। ମାମା ନମସ୍କାର। ହଁ। ଏ ନନୀ, ତାହେଲେ ମାମୁଁ ଘରକେ ହେଲା କେଁ ବଲବ ଯେ? ଓ! ହେବା ତ ହେବା। ଯେତେ କଥା କହିପାରୁଛୁ, ମା। କେନ ଗୁଟେ ଯେ ଏଇଟା। ରାଜ, ରାଜ। ଜାନଲା ନା? ଏ, ପସନ୍ଦ ପଚାରି। ଏ, ପସନ୍ଦ ଏଟା। ଆରେ, ଏଠି କୃଷ୍ଣ। ଦିଟା କେବେ ଜିତିଲେ? କେବେ ଦିଟା ଜିତିଲେ କୃଷ୍ଣ ରାମ? ରାମ ଆର୍ କୃଷ୍ଣ ଜିତିଲେ କେବେ? ଆରେ, ଏଠି କୃଷ୍ଣ। ହଁ, କହିଦେବେ, କହିଦେବେ। ଏ, ମତେ ଦେଖ। ଓକେ, ଯା ବୁଆ। ମୁଡ଼ିଆ ମାର ଦେ। ମୁଡ଼ିଆ ମାର। ମାମୁଁ କାଁ କରି ବୋଇଲେ ଢୁଲିଆକେ ଯେ ହେଟା କହୁଛ। କାଁ ବୋଇଲେ ଲୋ? ନାଇଁ ହେବାର ତାଇଲେ। ଆଗୋ। କାଁ ହେଲା ଗୋ? ତମର ନାଁ? ହଁ। ଆର୍ ଗାଁ ଟିକେ ମତେ ଦରକାର ଅଛେ। ହେ କହେଲ ନା ନାଇଁ ଚଲେ। ମାନେ ଚଲେ। ଆହା, ତମେ ଯେନ୍ ଉପଲକ୍ଷେ ଆଇଛ, ସେ ନାଁଟା ମୁଇଁ ପଚରଉଛେଁ। ସତେ? ଆର୍ କାଣା କହେଲ? ଆର୍ ହେ ଫର୍ସା ପଛରେ ମୋର ଘର ମାମୁଁ ବେଲେ ହେ ନା ନାଇଁ ଚଲେ ବୁତା। ମତେ ନାଇଁ ଚଲେ? ଓ ହେ। ଆଗରୁ ନାଇଁ କହତ? ଆହା। ଏ? ଏଖେନ୍ କହୁଛେଁ। ନନୀ ଲୋ, ତାହେଲେ କହିଦେମା। ସେକେଣ୍ଡ ଗୋଟେ ଆବେ। ଆଗୋ ଇ କହୁଛେ ମାମୁଁ ଗୋ, ହେ ନାଁଟା ମୋର। ଆଗୋ ଇ ଜାନି ଜାନି କରି କେତେ ଆରେ ସେ। ଏ ମାମୁଁ ଗୋ ମୋର। ଆଗୋ ଇ ରାଧା ବୋଲି କରି ବେନି ଅକ୍ଷର। ଏ ନାଁ ଦେଲେ ଗୋ ପିତା ମୋର। ଆଗୋ ଇ କହୁଛେ ମାମୁଁ ଗୋ ନାଁଟା ମୋର। ଜାନି ଜାନି କରି କେତେ ପ୍ରକାର। କହୁଛେ ମାମୁଁ ଗୋ ନାଁଟା ମୋର। ଜାନି ଜାନି କରି କେତେ ପ୍ରକାର। ଏ ମାମୁଁ ଗୋ ମୋର। ଆଗୋ ଇ ରାଧା ବୋଲି କରି ବେନି ଅକ୍ଷର ନାଁ ଦେଲେ ଗୋ ପିତା ମୋର। ବେନି ଅକ୍ଷର ନାଁ ଦେଲେ ଗୋ ପିତା ମୋର। ବାବୁମାନେ କୁଅର ଦଶା। ବାବୁମାନେ କୁଅର ଦଶା। ରାଣୀ ନାଜିର ବନ୍ଧା ବସା। ରାଣୀ ନାଜିର ବନ୍ଧା ବସା। କିରଣ ସଙ୍ଗେ ବାଇ। ଲଙ୍କାଗଡ଼ ବୋକା କଥା ବାଣୀ ନାନୀ ତୁଇ ଚମକି ଚାଲବୁ ନାଇଁ। ରାଣୀ ବେଲେ କାଣା ବୁଝି ପାରଲୁ ନା? ଡାଇଲଗ ମାରବୁ, ତମର ଢୁଲିଆ ମାନେ ଭଲ୍ ଡାଇଲଗ ମାରୁଛନ୍, ବୁଝେଇ ନାଇଁ ପାର। ଆଜ୍ଞା, ମକ୍ସି ଢୁଲିଆ ସବୁ ଡାଇଲଗ ବୁଝାସି। ଗୁଟେ ଡାଇଲଗ ବି କେନ୍ତେ ଥିଲା, କେନ୍ତି? ନୃତ୍ୟ ପାର୍ଟି ଥିଲା ବେଲକେ ଛଟକା ଜାତି ହେଇଥିଲା କେ। ଏ ବାବୁରା ପୁଅ କଥା। ରାଣୀ ନାଜିର ବନ୍ଧନା ବସା। ଇନ୍ଦ୍ରଜିତ ମରି ଯାଇଥିସି। ତାର ଦଶା ଦିନେ ଦିନେ ରାବଣ ମରସି। ଏ ରାବଣ ଟିକେ ପଢି ଦେଖବୁ। କିଏ ରାଣୀ ହେଲା? ମନ୍ଦୋଦରୀ। ବାମୁଣ ଟିକେ ପୁଅର ଦଶା। ରାଣୀ ନାଜିର ବନ୍ଧନା ବସା। ଦିଅର ସଙ୍ଗେ ଭାଇ ବେଲେ ଭୀମସେନ କାହାର ପକ୍ଷେ ଥିସି? ଏ ରାମର ପକ୍ଷେ ଥିସି। ଲାଷ୍ଟରେ ମରିଗଲେ ପଛେ ଆସି। ପ୍ରଭୁ ଯେତେ ମନା କଲୁ, ମୋର୍ ଦଦା ନାଇଁ ମାନଲା। ଫେର୍ ଶୀଘ୍ର ଥଲା ମାଇକିନା ଗୁଟେ ବୋଲେ, ଏଡ଼େ କୁଟୁମ ସର୍ବନାଶ। ଇ ବୟସେ ମୋର୍ ବହୁ ଏଡ଼େ ଅବସ୍ଥା। ବଜେଇ ସାରୁନ୍, କଥା ନି ରେ ସୁନମାର୍ ଦିମା। ଭୀମସେନ ବିହା ଆସି ମନ୍ଦୋଦରୀକେ। ଏ ବାମୁଣ ପୁଅ ଦଶା। ରାଣୀ ନାଜିର ବନ୍ଧନା ବସା। ଦିଅର ସଙ୍ଗେ ବାଇ। ଲଙ୍କାଗଡ଼ର ବୋକା କଥା। ଏ ମାଇ। ଚମକି ଚାଲବୁ ନାଇଁ। ଛାଡ଼ଛନ୍ କି? ଅଗ୍ନି ଅଛି। ଇ ହରେ କାଲୁ ମୋଟା। ଗାଲତୁନକା ଖାଇ ଯାଇକିରି ବାଣୀ ଜମି ଲୋକ ତେଲ ଖଟା। ଭିତର ରଖଲା ଯେ ଚଲଲା। ହଁ। ଆର୍ ମୋର୍ ଭଚା ମରିଗଲା, ମତେ ମୋର୍ ଦିଅର ମାନେ ରଖୁନ୍ ବୋଲେ କାହା ଯେ ନାଇଁ ବୋଲଛନ୍। ନାଇଁ, ନାଇଁ, ଏକେ ଥାବା। ହଁ, ଏକେ ତତେ ହେଇକି ରଖେ, ହବର ନାଇଁ। ହରବର କାଁ ହଉଛେ ଲୋ ନନୀ? ମାମୁଁ ଗୋ, ଆଗୋ ଯେତେବେଲେ ମୁହିଁ ଜନମ ହେଲି ରେ, ସୁନ୍ଦରୀ ଓ ସୁନ୍ଦର। ମଞ୍ଜୁସାରେ ଭରି ବସାଇ ଦେଲେ ଗୋ, ଲାଗିଲି ପଦ୍ମ ବନର। ଯେତେବେଲେ ମୁହିଁ ଜନମ ହେଲି ରେ, ସୁନ୍ଦରୀ ଓ ସୁନ୍ଦର। ମଞ୍ଜୁସାରେ ଭରି ଭସାଇ ଦେଲେ ଗୋ, ଲାଗିଲି ପଦ୍ମ ବନର। ନ ଖାଇ ନ ପିଇ ମୁଇଁ ମୌନରେ ଥିଲି, ନ ଖାଇ ନ ପିଇ ମୁଇଁ ମୌନରେ ଥିଲି, ହେ ମାମୁଁ ଆଣିଲେ ପୀତାମ୍ବର। ଆଗୋ ରାଧା ବୋଲି କରିଦେଲି ରେ ଗୋବିନ୍ଦ ମୋର। ରାଧା ବୋଲି କରିଦେଲି ଅର୍ଚ୍ଚନା ଦେଲେ ଗୋବିନ୍ଦ ମୋର। ଏ, ଜନ୍ମ ଥାକ, ଭଗବାନ ପୁଅ ଥାକ, ଏ ମୁନି କଲକତି, ସପନ ଭେଲୁ ଅଗଲାତି, ଏ କୁମାର ବାଣୀ ଲଳିତ ହିଟି ଗଲା ତୋର ବର ଖୁପା। ଜାନି ନା ମୁଇଁ ଚିହ୍ନିଲ, ତୁଇ ତୋର ବଡ଼ି ଅତ୍ୟାଟା। ପୁଣି ପୁଡ଼ଲା ପିଠା ଛାଟକାଟା। ଇ ଛାଟକାଟା ଠିକ କେସେ ଯିବା। ଏ ତଥାପି যাব ଠାଟା। ପ୍ରମାଣ ଲାଗି। ଏ ଟଲି ପିଠା ନକଲିଟା। ଏ ମାରି, ବରା ପାଟ ଲାଗି। ଆର୍ ବର୍ଷା ପିଠା ସରସାଟା। ଇ ବହ ବୁଆ ସେନର୍ ଲାଗି। ତୁଇ ନୂଆ ନୂଆ ବୁଆସେନ୍ ଯାଇଛୁ। ବର୍ଷା ପାଗ ହେଇଛେ ବେଲେ ତୋର ମନ ସେନେ ଥିବା ନ। ବବଲେ କିରି ଗିରି ଯାଇছি, ବୋଲୁଛୁ, ସହଜ ନାଇଁ ପଉଛୁ, କାଁ କରିବୁ, ଲାଜା ଲାଜା ହଉଛୁ କି ନାଇଁ? ଏ ହେ!